ܦܪ̈ܓܢܐ ܡܘܚܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܚܕܒܫܒܐ 17 ܒܝܪܚܐ ܕܐܝܪ، ܫܢܬܐ 2015، ܝܘܢ ܓܘ ܡܕܝܢܬܐ ܫܦܝܪܬܐ ܡܝܢܣܟ، ܐܪܫܟܝܬܐ ܕܐܬܪܐ ܕܪܘܣܝܐ ܚܘܪܬܐ. ܡܕܝܢܬܐ ܕܡܝܢܣܟ ܢܦܠܐ ܝܠܗ ܓܘ ܩܢܛܪܘܢ ܕܐܬܪܐ، ܝܥܢܝ ܒܦܠܓܐ ܕܐܬܪܐ، ܘܠܐܟܐ ܟܐ ܚܝܝ ܩܘܪܒܐ ܕ2 ܡܠܝܘܢ̈ܐ ܒܪܢܫܘܬܐ. ܪܘܣܝܐ ܚܘܪܬܐ، ܝܢ ܒܝܠܪܘܣ، ܢܦܠܐ ܝܠܗ ܓܘ ܡܕܢܚܐ ܕܝܒܝܫܬܐ ܝܘܪܘܦܢܝܬܐ. ܬܚܘܒܐ ܕܪܘܣܝܐ ܚܘܪܬܐ ܝܢܐ ܡܢ ܓܒܐ ܕܡܕܢܚܐ ܐܬܪܐ ܕܪܘܣܝܐ، ܡܢ ܓܒܐ ܕܬܝܡܢܐ ܐܬܪܐ ܕܐܘܟܪܝܢܝܐ، ܡܢ ܓܒܐ ܕܡܥܪܒܐ ܐܬܪܐ ܕܦܘܠܢܕܐ، ܘܡܢ ܓܒܐ ܕܓܪܒܝܐ ܐܬܪ̈ܘܬܐ ܠܝܬܘܢܝܐ ܘܠܬܒܝܐ. ܘܓܘ ܕܐܗܐ ܐܬܪܐ ܟܐ ܚܝܝ ܩܘܪܒܐ ܕ9 ܡܠܝܘܢ̈ܐ ܘܦܠܓܐ ܒܪܢܫܘܬܐ، ܘܫܛܝܚܘܬܐ ܕܐܬܪܐ ܝܠܗ ܩܘܪܒܐ ܕ207,000 ܡܬܪ̈ܐ ܡܪܒܥܐ. ܐܕܝܐ ܓܘ ܕܐܗܐ ܚܙܘܩܝܐ ܩܐ ܐܬܪܐ ܕܪܘܣܝܐ ܚܘܪܬܐ، ܒܬ ܥܒܕܚ ܚܕ ܬܦܩܬܐ ܡܢ ܬܪܝ ܦܪ̈ܨܘܦܐ ܐܬܘܪ̈ܝܐ ܝܩܝܪ̈ܐ. ܐܢܐ ܥܡ ܡܝܩܪܬܐ ܓܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ، ܒܐܘܪܚܐ ܕܣܟܐܝܦ ܒܬ ܗܘܝܐ ܥܡܢ. ܘܐܢܝ ܬܪܝ ܝܩܝܪ̈ܐ ܐܬܘܪ̈ܝܐ ܥܒܝܕܘܢ ܗܘܐ ܬܦܩܬܐ، ܬܪܝ ܬܦܩܝܬ̈ܐ ܡܢܝܗܝ، ܟܠ ܚܕ ܚܕܐ ܬܦܩܬܐ ܩܐ ܓܢܗ ܡܢ ܩܕܡ ܚܕܐ ܫܢܬܐ. ܘܗܕܝܐ ܡܢܕܪܫ ܠܐܟܐ ܝܘܢ ܘܒܬ ܬܦܩܚ ܡܢܝܗܝ ܡܢ ܚܕܕܐ ܩܐ ܚܕܟܡܐ ܒܘܩܪ̈ܐ، ܚܕܟܡܐ ܡܢܗܪܝܬ̈ܐ. ܘܐܢܝ ܬܪܝ ܝܩܝܪ̈ܐ ܝܢܐ ܡܝܩܪܐ ܐܪܟܕܝ ܝܫܘܝܒ ܘܡܝܩܪܐ ܐܫܘܪ ܒܝܬ ܩܠܝܬܐ. ܡܝܩܪܐ ܐܫܘܪ ܒܝܬ ܩܠܝܬܐ ܝܠܗ ܟܬܒܢܐ ܕܡܘܫܚܬܐ، ܟܬܒ ܡܘܫܚܬܐ ܒܠܫܢܐ ܐܘܪܘܣܢܝܐ، ܘܒܬ ܛܠܒܚ ܡܢܗ ܕܩܪܐ ܠܢ ܚܕ ܬܪܝ ܡܢ ܕܐܢܝ ܡܘܫܚܬ̈ܐ. ܘܐܚܢܢ، ܚܕ ܡܢ ܢܝܫܢ، ܢܝܫܐ ܕܗܓܝܢܐ ܐܬܘܪܝܐ، ܝܠܗ ܕܚܦܛܚ ܘܦܠܚܚ ܟܡܐ ܕܡܨܚ ܩܕ ܡܫܟܚܚ ܐܬܘܪ̈ܝܐ ܕܒܘܪܒܙܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܩܕ ܒܢܚ ܚܕ ܐܣܘܪܐ ܒܝܢܬ ܒܢܝ̈ ܐܘܡܬܢ، ܩܐ ܝܘܬܪܢܐ ܕܒܢܝ̈ ܐܘܡܬܢ، ܩܕ ܡܨܚ ܚܡܚ ܠܗ ܐܝܬܘܬܢ ܘܠܫܢܢ ܘܗܝܝܘܬܢ. ܦܘܫܘܢ ܥܡܢ ܚܒܝܒ̈ܝ، ܩܕ ܚܙܝܬܘܢ ܕܐܗܐ ܬܦܩܬܐ ܕܝܘܡܢܐ. ܦܘܫܘܢ ܒܫܝܢܐ. ܦܪ̈ܓܢܐ ܚܒܝܒ̈ܐ، ܡܘܕܟܪܝ ܡܢ ܩܕܡ ܥܕܢܐ، ܐܕܝܐ ܝܘܢ ܓܘ ܡܕܝܢܬܐ ܡܝܢܣܟ، ܐܪܫܟܝܬܐ ܕܐܬܪܐ ܕܪܘܣܝܐ ܚܘܪܬܐ. ܘܐܝܟ ܕܡܘܕܟܪܝ ܩܕ ܐܝܬܠܢ ܬܪܝ ܝܩܝܪ̈ܐ ܐܬܘܪ̈ܝܐ ܕܚܝܝ ܠܐܟܐ ܥܡ ܒܝܬܘܬܝܗܝ، ܘܡܢ ܩܕܡ ܚܕܐ ܫܢܬܐ ܥܒܕ ܗܘܐ ܠܝ ܚܕܐ ܬܦܩܬܐ ܥܡܝܗܝ، ܘܐܢܝ ܬܪܝ ܬܦܩܝܬ̈ܐ ܦܝܫܐ ܝܢܐ ܦܪܝܣܐ ܓܘ ܕܦܢ ܕܗܓܝܢܐ ܐܬܘܪܝܐ. ܐܕܝܘܡ ܡܢܕܪܫ ܬܦܩܚ ܒܚܕܕܐ ܘܒܬ ܗܘܐ ܠܢ ܚܕܟܡܐ ܒܘܩܪ̈ܐ ܩܐ ܕܐܢܝ ܝܩܝܪ̈ܐ. ܘܥܡܢ ܝܠܗ ܡܝܩܪܬܐ ܓܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܓܘ ܪܘܣܝܐ ܒܐܘܪܚܐ ܕܣܟܐܝܦ. ܡܝܩܪܬܐ ܓܢܐ، ܒܫܝܢܐ ܐܬܐ ܠܘܟܘܢ. ܫܠܡܐ ܠܘܟܘܢ، ܪܒܝ ܣܡܝܪ. ܫܠܡܐ ܠܘܟܘܢ ܡܝܩܪܐ ܐܪܟܕܝ، ܡܝܩܪܐ ܐܫܘܪ. ܪܒܐ ܒܚܕܝܐ ܝܘܢ ܒܕܐܗܐ ܬܦܩܬܐ ܥܡܘܟܘܢ، ܘܒܫܝܢܐ ܐܬܐ ܠܘܟܘܢ ܐܚܬܘܢ ܡܝܩܪܐ ܣܡܝܪ ܓܘ ܪܘܣܝܐ، ܐܝ ܕܝܠܗ ܪܘܣܝܐ. ܪܒܐ ܘܐܗܐ ܐܝܩܪܐ ܝܠܗ ܪܒܐ ܩܐܠܝ ܗܡܫܐ ܬܦܩܬܐ ܒܒܢܝ̈ ܐܘܡܬܝ ܟܠ ܕܘܟܬܐ ܕܗܘܝ، ܘܪܒܐ ܡܚܕܝܢܬܐ ܝܠܗ ܩܕ ܐܚܬܘܢ ܡܢ ܪܘܣܝܐ ܝܘܬܘܢ ܡܢܢ ܒܐܘܪܚܐ ܕܣܟܐܝܦ ܩܕ ܬܡܡܚ ܠܗ ܬܦܩܬܢ ܥܡ ܕܐܢܝ ܝܩܝܪ̈ܐ. ܐܢܝ ܝܩܝܪ̈ܐ ܝܢܐ ܡܝܩܪܐ ܐܫܘܪ ܒܝܬ ܩܠܝܬܐ ܘܡܝܩܪܐ ܐܪܟܕܝ ܝܫܘܝܒ. ܪܒܝ ܣܡܝܪ، ܕܐܟܝ ܕܐܡܝܪܝ ܐܘܦ ܐܢܐ ܪܒܐ ܒܚܕܝܐ ܝܘܢ ܒܕܐܗܐ ܬܦܩܬܐ، ܪܒܐ ܒܚܕܝܐ ܝܘܢ ܩܕ ܐܬܚ ܐܕܝܘܡ ܟܠܘܟܘܢ ܡܘܝܕܠܐ ܕܚܬܝܒܐ ܝܬܘܢ، ܕܐܟܝ ܕܚܕܐ ܫܢܬܐ ܩܕܡ ܐܕܝܐ ܬܦܝܩܐ ܝܬܘܢ ܗܘܐ ܥܡ ܕܐܢܝ ܝܩܝܪ̈ܐ، ܦܝܫ ܠܘܟܘܢ ܚܒܪ̈ܘܬܐ، ܘܓܗܐ ܕܬܪܝ ܒܐܬܝܐ ܝܬܘܢ ܠܕܐܗܐ ܐܬܪܐ ܘܡܢܕܪܫ ܡܘܚܒ ܠܘܟܘܢ ܬܦܩܝܬܘܢ ܗܘܐ ܥܡ ܕܐܢܝ ܚܒܪ̈ܘܬܘܟܘܢ. ܘܪܒܐ ܡܚܕܝܢܬܐ ܝܠܗ ܣܒܒ ܐܝܟܐ ܕܗܘܝ ܒܢܝ̈ ܐܘܡܬܐ ܕܝܢ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܐܝܢܐ ܕܡܢ ܪܚܪܘܚܐ ܝܠܗ، ܘܐܡܕܢ ܒܝܕܥܝܐ ܝܘܚ ܩܕ ܐܝܬ ܚܕ ܒܢܝ̈ ܐܘܡܬܢ ܓܘ ܚܕ ܐܬܪܐ ܐܝܟܐ ܕܐܚܢܢ ܒܪܚܫܐ ܝܘܚ، ܒܥܝܚ ܬܦܩܚ ܥܡܝܗܝ ܘܚܙܚ ܠܗܘܢ. ܘܕܡܓܕ ܐܘܦ ܐܢܐ ܐܕܝܐ ܪܒܐ ܒܚܕܝܐ ܝܘܢ ܘܐܢܐ ܥܡܘܟܘܢ ܝܘܢ ܣܒܒ ܒܐܘܪܚܐ ܕSkype ܪܒܐ ܨܦܝܝ ܒܚܙܝܐ ܝܘܚ ܚܕܕܐ ܘܡܨܚ ܗܡܙܡܚ. ܗܡ ܥܕܢܐ ܚܕ ܡܢ ܢܝܫ̈ܐ ܕܗܓܝܢܢ ܐܬܘܪܝܐ ܝܠܗ ܒܪܝܬܐ ܕܚܕ ܐܣܘܪܐ ܒܝܢܬ ܐܬܘܪ̈ܝܐ ܓܘ ܕܘܟܬܐ ܕܗܘܝ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܐܚܬܘܢ ܡܝܩܪ̈ܐ ܘܥܡ ܡܝܩܪܬܐ ܓܢܐ ܕܚܘܦܛ ܠܘܟܘܢ ܩܕ ܡܨܐ ܠܢ ܬܦܩܚ ܒܚܕܕܐ ܘܚܦܘܛܐ ܝܬܘܢ ܩܕ ܡܫܟܚܚ ܐܬܘܪ̈ܝܐ ܐܚܪ̈ܢܐ ܓܘ ܐܬܪܐ ܕܒܠܪܘܣ. ܒܣ ܡܢ ܕܝܠܗ ܡܒܝܘܢܐ، ܡܢܝܢܐ ܕܐܬܘܪ̈ܝܐ ܓܘ ܕܐܗܐ ܒܠܪܘܣ ܝܢ ܪܘܣܝܐ ܚܘܪܬܐ ܪܒܐ ܒܨܘܪܐ ܝܢܐ. ܡܢ ܗܕܟ ܥܣܩܐ ܝܠܗ ܡܫܟܚܬܐ. ܝܥܢܝ ܟܡܐ ܝܘܡܢ̈ܐ ܡܝܩܪܐ ܐܬܘܪ ܟܠܘܫܐ ܗܘܐ ܩܕ ܡܨ ܗܘܐ ܡܫܟܚ ܗܘܐ، ܡܨܚ ܗܘܐ ܬܦܩܚ ܗܘܐ ܥܡ ܐܬܘܪ̈ܝܐ، ܐܝܢܐ ܠܐ ܝܠܗ ܗܘܝܐ. ܐܘܦ ܐܢܐ ܟܡܐ ܝܘܡܢ̈ܐ ܗܘܐ ܠܝ ܛܒܘܝܐ، ܠܐ ܩܒܠܐ. ܫܒܩܚ ܠܗ ܩܕ ܓܗܐ ܐܚܪܬܐ. ܒܠܟܐ ܕܗܝ ܥܕܢܐ ܒܬ ܡܫܟܚܚ ܘܒܬ ܬܦܩܚ ܥܡ ܒܢܝ̈ ܐܘܡܬܢ ܓܘ ܐܬܪܐ ܕܒܠܪܘܣ. ܫܒܘܩ ܡܢ ܕܐܢܝ ܬܪܝ ܝܩܝܪ̈ܐ ܩܕ ܐܕܝܐ ܝܬܝܒܐ ܝܢܐ ܥܡܘܟܘܢ. ܒܚܝܠܐ ܕܐܠܗܐ ܒܬ ܬܦܩܚ ܒܝܗ ܘܒܬ ܡܬܦܩܚ ܠܗ ܒܐܬܘܪ̈ܝܐ ܐܚܪ̈ܢܐ. ܐܕܝܐ، ܐܝܟ ܕܡܕܟܪܝ ܐܝܬ ܗܘܐ ܠܢ ܪܒܐ ܒܘܩܪ̈ܐ ܓܘ ܬܦܩܬܐ ܕܥܒܝܕܐ ܠܢ، ܥܒܝܕܐ ܠܝ ܥܡ ܕܐܢܝ ܬܪܝ ܝܩܝܪ̈ܐ، ܬܪܝ ܬܦܩܝܬ̈ܐ ܦܪ̈ܝܫܐ ܝܗܘܐ. ܡܢ ܟܠ ܚܕ ܡܢܝܗܝ ܐܝܬ ܗܘܐ ܠܢ ܒܘܩܪ̈ܐ ܪܒܐ، ܗܘܐ ܠܢ ܡܕܥܢܘܬܐ ܒܘܬ ܓܢܝܗܝ ܘܒܘܬ ܫܪܫܝܗܝ ܘܒܘܬ ܒܝܬܘܬܝܗܝ. ܐܝܢܐ ܓܒܪ ܕܗܘܝܐ ܚܕܟܡܐ ܝܢ ܪܒܐ ܡܢ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ ܕܠܐ ܝܢܐ ܚܙܝܐ ܠܗ ܐܢܝ ܬܦܩܝܬ̈ܐ، ܩܐ ܒܘܬ ܗܕܟܐ ܒܬ ܛܠܒܚ ܡܢ ܕܐܢܝ ܡܝܩܪ̈ܐ ܩܕ ܟܠ ܚܕ ܡܢܝܗܝ ܒܕܘܪܐ ܕܓܢܗ ܒܬ ܝܗܒܠ ܚܕܐ ܡܕܥܢܘܬܐ ܟܪܝܬܐ ܒܘܬ ܕܝܗ، ܡܢ ܕܐܝܟܐ ܝܠܗ ܫܪܫܐ ܕܝܗ، ܐܨܠܐ ܕܝܗ ܡܢ ܕܐܝܟܐ ܝܠܗ، ܘܪܝܕܐ ܕܝܗ ܡܢ ܕܐܝܟܐ ܝܠܗ. ܐܕܝܐ ܡܢܝ ܒܬ ܡܫܪܚ؟ ܚܫܚܬܐ ܝܠܗ ܡܕܟܘܪܐ ܩܕ ܡܝܩܪܐ ܐܫܘܪ ܒܝܬ ܩܠܝܬܐ ܠܐ ܝܕܥ ܠܫܢܐ ܐܬܘܪܝܐ، ܡܝܩܪܬܐ ܓܢܐ ܒܬ ܬܪܓܡܐ ܠܢ ܟܠ ܡܢܕܝ، ܒܬ ܬܪܓܘܡܐ ܒܝܢܬ ܠܫܢܐ ܐܬܘܪܝܐ ܘܠܫܢܐ ܐܘܪܣܢܝܐ. ܒܬ ܛܠܒܚ ܡܢ ܡܝܩܪܐ ܐܫܘܪ ܩܕ ܡܫܪܐ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܟܪܝܬܐ ܒܘܬ ܓܢܗ. Вначале мы просим вас, ܡܝܩܪܐ ܐܫܘܪ, чтобы вы дали нам небольшую информацию о своём роде, о своей семье, откуда вы, откуда ваши корни, чтобы мы напомнили нашим зрителям. Я родился уже в России, но все мои предки жили в регионе Марбишу, Турция. ܐܢܐ ܒܪܝܐ ܝܘܢ ܓܘ ܐܬܪܐ ܕܪܘܣܝܐ، ܐܝܢܐ ܐܨܠܐ ܕܝܝ، ܐܒܗ̈ܐ ܕܝܝ، ܟܠܗ ܒܪܝܐ ܕܡܬܐ ܕܡܪܒܝܫܘ ܓܘ ܬܘܪܟܝܐ. 100 лет назад мой род вместе с другими спасался от геноцида, пересёк границу с царской Россией, спасаясь от турецкой резни. 100 ܫܢ̈ܐ ܩܕܡ ܗܕܝ، ܐܒܗ̈ܐ ܕܒܒܝ ܘܝܡܝ، ܒܝܬܘܬܐ ܕܝܢ، ܗܘܝܐ ܝܢܐ ܓܘ ܕܗܘ ܪܩܐ، ܫܢܬܐ ܕ1915، ܗܘܝܐ ܝܢܐ ܒܥܪܩܐ ܡܢ ܩܛܠ ܥܡܐ، ܘܥܡ ܟܠܗ ܕܐܢܝ ܐܚܪ̈ܢܐ ܒܢܝ̈ ܐܘܡܬܢ، ܩܕ ܐܬܝܐ ܝܢܐ ܪܘܣܝܐ. ܦܚܠܬܐ، ܒܒܐ ܕܡܝܩܪܐ ܐܫܘܪ ܒܪܝܐ ܝܠܗ ܬܡܐ ܓܘ ܗܟܪܝ ܓܘ ܬܘܪܟܝܐ ܝܢ ܒܪܝܐ ܝܠܗ ܓܘ ܐܬܪܐ ܕܪܘܣܝܐ؟ Мой отец родился там, но отец мой и мой дедушка родились в село Самоват Карской губернии. ܒܒܝ ܘܣܒܘܢܝ ܒܪܝܐ ܝܢܐ ܓܘ ܡܬܐ ܕܣܡܘܬ، Карс. С того региона Марбишу им пришлось бежать от, курдская резня была. Курды резали, нападали на села ассирийцы. Это когда было? В 1879 году это было. Они переселились, прадедушка мой переселился полностью с родом в село Самоват. ܣܒܘܢܐ ܕܒܒܐ ܕܡܝܩܪܐ ܐܫܘܪ ܡܢ ܡܪܒܝܫܘ. ܣܒܘܢܐ ܕܒܒܐ. ܣܒܘܢܐ ܕܒܒܘ، ܗܐ. ܡܢ ܡܪܒܝܫܘ. ܪܝܕܪܐ ܫܢܬܐ ܕ1879. ܡܢ ܡܬܐ ܕܡܪܒܝܫܘ ܦܠܝܛܐ ܝܢܐ ܘܥܪܝܩܐ ܝܢܐ ܣܡܘܬ، ܩܪܣ. ܣܒܒ ܗܝ ܥܕܢܐ ܟܘܪܕܝܐ ܡܢܕܪܫ ܝܗܘܐ ܩܛܠ ܥܡܐ، ܟܘܪܕܝܐ ܒܩܛܠܐ ܝܗܘܐ ܐܬܘܪ̈ܝܐ ܬܡܐ، ܘܐܢܝ ܗܝ ܥܕܢܐ ܥܪܝܩܐ ܝܢܐ ܘܣܒܘܢܐ ܕܡܝܩܪܐ ܐܫܘܪ ܘܒܒܘ ܒܪܝܐ ܝܢܐ ܓܘ ܡܬܐ ܕܣܡܘܬ. ܘܟܡܐ ܫܢ̈ܐ ܗܘܐ ܒܒܐ ܕܡܝܩܪܐ ܐܫܘܪ ܐܝܡܢ ܕܐܬܐ ܠܗ ܩܐ ܐܬܪܐ ܕܪܘܣܝܐ؟ Сколько лет было вашему отцу, когда он попал в Россию? Ему было немного лет, точной даты неизвестно. Он сам даже не знает, и как бы получается. Но по приблизительным подсчётам ему было где-то порядка, может быть, 10 лет. ܒܒܐ ܕܡܝܩܪܐ ܐܫܘܪ ܓܢܗ ܕܘܙ ܠܐ ܝܗܘܐ ܒܝܕܥܝܐ ܫܢܬܐ ܕܟܡܐ ܒܪܝܐ ܝܠܗ، ܒܪܝܐ ܕܐܡ ܫܢܬܐ ܝܠܗ. ܐܝܢܐ ܒܚܫܒܘܢܐ ܕܡܪܐ ܩܕ ܥܒܝܕܘ ܝܘܚ، ܗܝ ܥܕܢܐ ܩܘܪܒܐ ܒ10 ܫܢ̈ܐ ܝܠܗ ܙܥܘܪܐ. ܡܝܩܪܐ ܐܫܘܪ، ܐܝܬ ܒܪܝܬ ܓܘ ܐܬܪܐ ܕܪܘܣܝܐ، ܡܢ ܟܡܐ ܫܢ̈ܐ ܝܘܬ ܒܚܝܐ ܓܘ ܪܘܣܝܐ ܚܘܪܬܐ؟ ܡܝܩܪܐ ܐܫܘܪ, вы родились в России, но сколько лет вы уже живёте в Белоруссии? В Беларуси я живу всю сознательную жизнь, начиная с 55-го, 6-го года. Это сколько вам лет было? Я родился в 1946 году, где-то 10-11 лет. ܡܝܩܪܐ ܐܫܘܪ ܝܠܗ ܒܪܝܐ ܕܫܢܬܐ ܕ1946، ܘܡܢ ܫܢܬܐ ܕ1957 ܝܠܗ ܓܘ ܐܬܪܐ ܕܒܠܪܘܣ، 11 ܫܢ̈ܐ ܝܠܗ. ܣܗܡܐ ܙܘܕܐ ܕܚܝܘܗ ܚܝܐ ܝܠܗ ܬܡܐ. ܗܐ، ܡܢ ܕܗܘ ܙܒܢܐ ܕܚܘܝܕܐ ܣܘܒܝܬܝܐ. ܗܐ، ܡܢ ܕܗܘ ܙܒܢܐ، ܗܐ. ܘܒܗܘ ܙܒܢܐ ܐܝܬ ܗܘܐ ܐܬܘܪ̈ܝܐ ܪܒܐ ܚܝܢ̈ܐ ܠܐܟܐ ܕܐܬܪܐ ܕܪܘܣܝܐ ܚܘܪܬܐ ܝܢ ܓܘ ܡܝܢܣܟ؟ Тогда, в те времена Советского Союза, много ассирийцев было в Белоруссии, в Минске? Ну, в том городе, где остановился мой род, это город Орша Витебской области, практически все люди, которые проживали в этом городе, это был наш род. Весь род Беткалета, да, так получается? Часть ассирийцев не пошла в Россию. Часть пошла через Иран. Я даже знаю ассирийцев, которые попали в Ташкент, в ту сторону. Я нашёл наших в Ташкенте. ܗܝ ܥܕܢܐ ܓܘ ܡܕܝܢܬܐ ܕܐܘܪܫܐ ܚܝܐ ܝܢܐ ܒܝܬܘܬܐ ܕܡܝܩܪܐ ܐܫܘܪ، ܘܠܐ ܝܗܘܐ ܡܢܝܢܐ ܪܒܐ ܕܐܬܘܪ̈ܝܐ، ܘܣܗܡܐ ܙܘܕܐ ܝܗܘܐ ܡܢ ܒܝܬܘܬܐ ܕܒܝܬ ܟܠܝܬܐ، ܝܗܘܐ ܟܠܗ ܚܙܡܢ̈ܐ ܕܐܘܝܕܠ. ܐܝܢܐ ܣܗܡܐ ܙܘܕܐ ܕܒܝܬܘܬܐ ܥܪܝܩܐ ܝܢܐ ܐܝܪܢ ܥܕܢܐ ܕܩܛܠ ܥܡܐ، ܘܡܢ ܒܬܪ ܗܕܟ ܐܚܪܢܐ ܡܢ ܐܝܪܢ ܒܘܪܒܙܐ ܝܢܐ ܓܘ ܕܘܢܝܐ ܘܐܡܪܐ ܩܕ ܐܘܦ ܓܘ ܛܫܟܢܬ، ܐܘܙܒܟܣܬܢ، ܐܝܬ ܗܘܐ ܡܢ ܒܝܬܘܬܐ ܕܐܢܝ ܐܝܬ ܗܘܐ ܐܢܫ̈ܐ. ܐܢܐ ܡܚܕܝܐ ܝܘܢ ܒܝܬܘܬܐ ܕܒܝܬ ܩܠܝܬܐ ܓܘܪܬܐ ܝܠܗ ܘܒܘܪܒܙܐ ܝܢܐ ܓܘ ܪܒܐ ܐܬܪ̈ܘܬܐ ܦܪ̈ܝܫܐ. Ваш род очень большой, и он разбросан по всему миру. Да, я нашёл ещё родственников недавно. Мне из московские ассирийцы подсказали, в Пензе. ܘܡܝܩܪܐ ܐܫܘܪ ܐܢܝ ܟܡܐ ܫܢ̈ܐ ܕܐܟܐ ܚܕ ܓܢܐ ܡܙܝܕܢ، ܛܒܘܝܐ ܝܗܘܐ ܒܬܪ ܚܙܡܢ̈ܗ ܡܢ ܒܝܬܘܬܐ ܕܒܝܬ ܟܠܝܬܐ ܘܡܘܫܟܚ ܠܗ ܪܒܐ ܚܙܡܢ̈ܐ ܘܚܕܟܡܐ ܥܕܢܐ ܩܡ ܗܕܝ ܗܘܝܪܐ ܝܢܐ ܐܬܘܪ̈ܝܐ ܕܡܘܣܟܘ ܩܬܗ ܓܘ ܡܕܝܢܬܐ ܕܦܢܙܐ ܝܠܗ ܓܘ ܪܘܣܝܐ، ܐܘܦ ܬܡܐ ܡܘܫܟܚ ܠܗ ܡܢ ܚܙܡܢ̈ܐ ܕܓܢܗ. ܪܒܐ ܨܦܝܝ ܘܘܠܘܬܘܢ ܫܩܠܐ ܥܡ ܚܕܕܐ، ܐܝܬܠܘܟܘܢ ܐܣܘܪܐ ܥܡ ܚܕܕܐ؟ У вас есть связь с вашими родственниками? Я в социальной сети общаюсь. ܒܐܘܪܚܐ ܕܐܢܬܪܢܬ ܡܝܩܪܐ ܐܫܘܪ ܐܝܬܠܗ ܝܗܒܠܬܐ ܘܫܩܠܬܐ ܥܡ ܪܒܐ ܚܙܡܢ̈ܗ ܩܕ ܝܢܐ ܒܘܪܒܙܐ ܓܘ ܕܘܢܝܐ. ܪܒܐ ܨܦܝܝ، ܐܗܐ ܡܕܥܢܘܬܐ ܪܒܐ ܨܦܝܝ ܝܠܗ، ܒܣܝܡܐ. Он очень рад, что вы нашли своих родственников, и очень хорошая новость. Раби Самир не знал, что вы нашли своих родственников. Не всех, не всех, ещё ищу. ܡܪܐ ܐܘܦ ܟܠܗ ܠܐ ܡܘܫܟܚ ܘܗܠܐ ܛܒܘܝܐ ܝܘܢ، ܟܠܘܫܐ ܝܘܢ ܩܕ ܒܘܫ ܙܘܕܐ ܝܕܥܢ ܡܢ ܐܬܘܪ̈ܝܐ ܩܕ ܩܕ ܝܢܐ ܡܢ ܒܝܬܘܬܐ ܕܒܝܬ ܟܠܝܬܐ. ܘܡܢ ܩܕܡ ܥܕܢܐ ܒܝܬ ܦܩܬܐ ܐܚܪܬܐ ܒܥܝܢ ܡܘܬܚܪܚ ܩܕ ܗܘ ܦܪܨܘܦܐ ܒܘܫ ܡܫܡܗܐ ܓܘ ܒܝܬ ܩܠܝܬܐ ܝܠܗ ܩܫܝܫܐ ܝܘܣܦ ܒܝܬ ܩܠܝܬܐ. ܗܘ ܕܫܘܬܐܣ ܠܗ ܡܕܪܫܬܐ ܐܬܘܪܝܬܐ ܓܘ ܢܝܢܘܐ، ܓܘ ܡܕܝܢܬܐ ܕܡܘܨܠ. ܒܫܘܪܝܐ ܕܕܪܐ ܕ19، ܒܚܫܒܢ ܠܐ ܝܕܥܢ ܐܝܡܢ ܗܘܐ ܡܫܘܪܝܬܐ ܫܘܬܐܣܬܐ ܗܝ ܡܕܪܫܬܐ، ܒܚܘܫܒܝ ܓܘ 1920، ܫܘܪܝܐ ܕ20. ܐܝܟ ܕܝܘܢ ܫܡܝܥܐ، ܗܝ ܡܕܪܫܬܐ ܝܠܗ ܗܝ ܡܕܪܫܬܐ ܩܕܡܝܬܐ ܓܘ ܬܫܥܝܬܐ ܕܐܬܪܐ ܕܥܝܪܩ. ܟܕ ܝܕܥܚ ܐܬܪܐ ܕܥܝܪܩ ܫܘܬܐܣܐ ܗܘܐ ܗܝܓܗ، ܒܫܘܪܝܐ ܕ1900، ܐܝܡܢ ܕܐܢܓܠܝܫܝ̈ܐ ܘܦܪܢܣܝ̈ܐ ܫܩܝܠ ܠܗܘܢ ܐܢܝ ܐܬܪ̈ܘܬܐ ܡܢ ܬܘܪܟܝ ܘܦܠܝ ܠܗܘܢ ܘܥܒܝܕ ܠܗܘܢ ܐܬܪ̈ܘܬܐ ܚܕܬ̈ܐ، ܐܬܪ̈ܘܬܐ ܙܥܘܪ̈ܐ. ܘܐܝܟ ܕܝܘܢ ܫܡܝܥܐ، ܐܗܐ ܡܕܪܫܬܐ ܝܗܘܐ ܗܝ ܡܕܪܫܬܐ ܩܕܡܝܬܐ ܓܘ ܬܫܥܝܬܐ ܕܥܝܪܩ ܟܕ ܝܗܘܐ ܡܕܪܫܬܐ ܐܬܘܪܝܬܐ ܒܫܘܬܐܣܬܐ ܒܡܠܦܢܐ ܩܫܝܫܐ ܝܘܣܦ ܒܝܬ ܩܠܝܬܐ. Ваш родственник, ܩܫܝܫܐ Иосиф Бет Калита, был очень важной и значимой персоной в истории ассирийцев. В начале прошлого века, в начале 20-х годов он создал в Ираке школу ассирийскую, и, как говорит история, это была первая школа в Ираке, которую он создал, такая большая, значимая школа, где преподавали язык. И, насколько я владею информацией, у него была очень хорошая библиотека. Он её сам собрал. ܪܒܝ ܣܡܝܪ، ܐܘܦ ܚܕܟܡܐ ܩܡ ܗܕܝ ܡܘܕܟܪܘܟܘܢ ܩܕ ܥܕܢܐ ܪܓܐ ܪܓܐ ܐܦ ܟܬܒܐ. ܗܐ. ܐܗܐ ܡܢܕܝ ܫܡܝܥܘܢ ܠܗ ܡܢ ܪܚܡܝ ܝܩܝܪܐ ܡܝܩܪܐ ܢܝܢܐ، ܪܒܝ ܢܝܢܐ ܒܠܡܣܘ. ܟܕ ܒܐܡܪܐ ܝܠܗ ܐܝܡܢ ܕܐܬܘܪ̈ܝܐ ܥܪܩܢܐ ܡܢ ܐܘܪܡܝ ܘܕܫܬܐ ܕܐܘܪܡܝ ܩܐ ܒܥܩܘܒܐ ܘܐܬܪܐ ܕܥܝܪܩ، ܟܠ ܐܢܫ̈ܐ ܒܥܪܩܐ ܛܥܝܢܐ ܡܢܝܗܝ ܒܢܘܢܝ̈ܗܝ ܘܐܢ ܡܢܕܝܢ̈ܐ ܣܢܝܩܘܬܝܗܝ ܩܐ ܚܝܘܬܐ. ܐܝܢܐ ܡܢܚܐ ܪܒܝ ܝܘܣܦ ܒܝܬ ܩܠܝܬܐ ܛܥܝܢܐ ܗܘܐ ܟܬܒ̈ܐ ܠܚܨܗ ܘܒܥܪܩܐ ܡܢ ܐܘܡܬܐ ܐܬܘܪܝܬܐ. ܐܗܐ ܡܢܕܝ ܡܚܙܘܝܐ ܝܠܗ ܩܕ ܐܗܐ ܐܢܫܐ ܕܒܝܚܐ ܝܠܗ ܓܢܗ، ܕܒܝܚܐ ܝܠܗ ܟܠܗ ܚܝܘܬܗ ܩܐ ܠܫܢܐ ܐܬܘܪܝܐ ܘܩܐ ܝܘܠܦܢܐ ܘܩܐ ܡܠܦܬܐ ܕܥܠܝܡ̈ܐ ܘܥܠܝܡܬ̈ܐ ܐܬܘܪ̈ܝܐ. ܘܐܝܬܠܢ ܪܒܐ ܡܠܦܢ̈ܐ ܕܠܫܢܐ ܝܢ ܟܬܒ̈ܐ، ܣܦܪ̈ܐ ܕܠܫܢܐ ܐܬܘܪܝܐ، ܕܡܒܬܪ ܡܢܗ ܕܝܠܝܦܐ ܗܘܐ ܠܫܢܐ ܓܘ ܡܕܪܫܬܐ ܕܐܗܐ ܦܪܨܘܦܐ ܝܩܝܪܐ. У меня вопрос. Если ему удалось сохранить часть библиотеки своей или полностью, или часть, где её можно найти сейчас? Оцифрована ли она? Можно ли её где-то в электронном виде найти, посмотреть, почитать? У вас есть такая информация? ܪܒܝ ܐܫܘܪ، ܚܕ ܨܦܝܝ ܒܘܩܪܐ ܥܒܕ ܠܗ، ܒܐܡܪܐ ܐܢ ܗܝ ܥܕܢܐ ܡܢܚܐ ܪܒܝ ܝܘܣܦ ܒܝܬ ܟܠܝܬܐ، ܐܢܝ ܟܬܒ̈ܐ ܩܕ ܠܘܒܠܐ ܠܗ ܩܕ ܦܝܫܝ، ܐܝܬ ܐܢ ܟܬܒ̈ܐ ܐܕܝܐ، ܐܝܟܐ ܐܝܬ ܐܢܝ، ܓܘ ܒܝܬ ܐܪ̈ܟܐ، ܓܘ ܒܝܬ ܦܬܐ ܕܐܢܫ̈ܐ، ܐܝܬܢ ܫܟܠܐ ܕܒܠܟܐ ܕܐܢ ܟܬܒ̈ܐ copy ܡܨܚ ܚܙܚ ܠܗܘܢ؟ ܠܐ ܝܕܥܢ ܐܢ ܟܬܒ̈ܐ ܐܝܟܐ ܝܢܐ ܦܝܫܐ، ܒܣ ܚܕ ܝܘܢ ܫܡܝܥܐ ܩܕ ܥܕܬܐ ܕܡܕܢܚܐ ܕܓܘ ܒܓܕܕ، ܐܝܬ ܠܗܘܢ ܪܒܐ ܟܬܒ̈ܐ ܥܬܝܩ̈ܐ ܦܝܫܐ ܝܢܐ ܡܚܘܡܝܐ، ܘܒܬ ܗܘܝܐ ܩܕ ܚܕܟܡܐ ܡܢ ܟܬܒ̈ܐ ܦܝܫܐ ܝܢܐ ܓܘ ܒܬܘ̈ܬܐ ܕܐܢܫ̈ܐ ܐܚܪ̈ܢܐ، ܘܦܫܡܬܐ ܓܘܪܬܐ ܒܬ ܗܘܝܐ ܕܚܕܟܡܐ ܡܢ ܟܬܒ̈ܐ ܦܝܫܐ ܝܢܐ ܡܘܩܕܐ ܒܐܝܕܐ ܕܐܢܝ ܢܘܟܪ̈ܝܐ ܕܝܢܐ ܒܚܘܫܬܐ ܕܦܪܣܬܐ ܕܡܫܝܚܝܘܬܐ ܚܕܬܐ، ܝܢ ܐܢܝ ܒܪܒܪ̈ܝܐ ܫܒܒ̈ܢ ܕܥܒܝܕ ܠܗܘܢ ܣܦܚܝܬ̈ܐ ܐܠܢ ܘܡܘܩܕ ܠܗܘܢ ܡܬܘ̈ܬܢ، ܡܘܩܕ ܠܗܘܢ ܪܒܐ ܡܢ ܕܐܢܝ ܟܬܒ̈ܐ. ܗܝܓܗ، ܒܫܪܪܐ ܠܐ ܝܕܥܢ، ܒܣ ܐܝܬ ܟܬܝܒ̈ܐ ܓܘ ܡܓܠܝܬ̈ܐ ܦܪ̈ܝܫܐ ܒܘܬ ܡܛܒܥܝܬ̈ܐ ܕܐܬܘܪ̈ܝܐ ܘܒܘܬ ܟܬܒ̈ܐ ܘܡܓܠܝܬ̈ܐ، ܘܒܝܢܝܗܝ ܦܝܫܐ ܝܠܗ ܕܟܝܪܐ ܗܡܫܐ ܡܢܚܐ ܩܫܝܫܐ ܝܘܣܦ ܒܝܬ ܩܠܝܬܐ ܘܦܘܠܚܢܐ ܘܥܒܕܐ. ܒܚܫܒܢ ܐܢ ܐܢܫܐ، ܐܢ ܗܘܐ ܠܢ ܚܕܟܡܐ ܒܨܘܝܐ ܐܟܕܝܡܝܐ ܒܚܕ ܐܘܪܚܐ ܐܟܕܝܡܝܬܐ ܡܨܝ ܡܟܦܫܝ ܐܢܝ ܡܢܕܝܢ̈ܐ ܘܟܬܒܝ ܪܒܐ ܡܢܕܝ ܕܦܐܫ ܟܬܝܒܐ ܒܘܬ ܕܝܗܝ. ܒܣ ܐܢܐ ܦܪܨܘܦܐܝܬ ܠܐ ܝܕܥܢ ܐܝܟܐ ܐܝܬ ܝܢ ܐܝܟܐ ܠܝܬ، ܒܣ ܩܪܝܘܢ ܘܚܙܝܘܢ ܟܬܝܒܝܬ̈ܐ ܕܝܢܐ ܟܬܝܒܐ ܒܘܬ ܟܬܒ̈ܐ ܘܒܕܟܪܐ ܝܢܐ ܥܒܕܐ ܘܫܘܠܢܐ ܕܡܢܚܐ ܩܫܝܫܐ ܝܘܣܦ ܒܝܬ ܩܠܝܬܐ. Нет такой достоверной информации на данный момент, именно его книги из его библиотеки, где находятся, количество сохранено. Но есть информация, что в Багдаде было несколько книг. Некоторые книги были у людей в домах. Кто-то как-то себе забирали, видимо, тогда между собой разобрали. И много, конечно, утеряно, сожжено в связи с этими войнами, как мы все знаем, все эти нелюди, которые и сейчас продолжают, как мы недавно убедились, жгут нашу историю, истребляют и памятники наши, и очень много книг сожжено, к сожалению. И по сей день это продолжается, мы недавно в этом убедились. Но во многих журналах, которые сейчас издаются в разных странах, ассирийских журналах, Раби Самир сам видел и читал, что упоминается имя вашего покойного родственника, и упоминается, что у него были книги, и какие-то выдержки из книг об этом пишут и говорят. Всегда упоминается его имя и то, что он делал. ܚܕ ܒܘܩܪܐ ܐܚܪܢܐ ܕܝܕܥܚ ܗܡܙܘܡܐ ܒܘܬ ܡܢܚܐ ܩܫܝܫܐ ܒܝܬ ܩܠܝܬܐ. ܐܝܟ ܕܦܪܡ ܠܝ ܐܝܬ ܠܗ ܚܙܡܝܘܬܐ ܒܘܬ ܡܝܩܪܐ ܐܫܘܪ. ܡܨܬ ܡܝܩܪܐ ܐܫܘܪ ܡܕܥܬ ܩܐ ܦܪ̈ܓܢܢ ܕܐܟܝ ܝܠܗ ܩܘܪܒܝܘܬܐ ܝܢ ܚܙܡܝܘܬܐ ܕܝܘܟܘܢ ܘܒܡܢܚܐ ܩܫܝܫܐ ܝܘܣܦ ܒܝܬ ܩܠܝܬܐ؟ Насколько близки ваши родственные отношения? Что вы можете сказать о ваших родственных отношениях с покойным Каша Йосип? Я сейчас занимаюсь этим вопросом, стараюсь найти связи, ниточки. Одну из них я уже нашёл. Вот сейчас её надо как бы немножко расширить. Я нашёл родственников Иосифа Беткелета. Молодую женщину, она живёт в Канаде, в Торонто. А вам она какая родственница? Через Иосифа Беткелета она родственница, она ему родственница. Естественно, наш род, наша family Беткелета. ܒܐܡܪܐ ܐܢܐ ܐܗܐ ܒܘܩܪܐ ܗܡܫܐ ܟܠܘܫܐ ܝܘܢ، ܣܚܣܘܝܐ ܝܘܢ ܘܒܩܘܪܐ ܝܘܢ ܡܢ ܟܠ ܦܪܨܘܦܐ ܕܩܕ ܗܡܙܘܡܐ ܝܘܢ ܥܡܗ، ܩܕ ܝܕܥܢ ܡܘܕܝ ܚܙܡܝܬܐ ܐܝܬܠܢ ܥܡ ܡܢܚܐ ܝܘܣܦ، ܐܝܢܐ ܠܐ ܝܘܢ ܒܝܕܥܝܐ ܕܘܙ ܡܘܕܝ ܚܙܡܐ ܒܐܬܝܐ ܝܠܗ، ܐܝܢܐ ܩܕ ܝܢܐ ܡܢ ܚܕ ܒܝܬܘܬܐ، ܐܡܐ ܓܘ ܐܡܐ ܠܐ، ܘܐܕܝ ܡܝܩܪܐ ܐܫܘܪ ܡܘܫܟܚ ܠܗ ܚܕ ܦܪܨܘܦܐ ܝܠܗ ܓܘ ܟܢܕܐ ܒܚܝܐ، ܐܝ ܝܠܗ ܩܘܪܒܐ ܚܙܡܐ ܩܐ ܡܢܚܐ ܩܫܝܫܐ ܝܘܣܦ، ܘܥܡ ܕܐܝ ܒܐܡܪܐ ܗܘܡܙܡܐ ܝܘܢ، ܐܝܢܐ ܠܐ ܝܘܚ ܡܨܝܐ ܡܫܟܚܚ ܠܗ ܩܘܪܒܝܘܬܐ ܕܚܙܡܝܘܬܐ. ܒܣܝܡܐ ܪܒܐ. ܒܚܫܒܢ ܕܝܐ ܛܠܒܚ ܡܢ ܡܝܩܪܐ ܐܪܟܕܝ ܩܕ ܐܦ ܗܘ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܗ، ܒܘܬ ܫܪܫܗ، ܒܘܬ ܒܝܬܘܬܗ. ܦܩܕܘܢ ܡܝܩܪܐ ܐܪܟܕܝ. ܒܥܝܬܘܢ ܕܗܡܙܡܘܬܘܢ ܒܠܫܢܐ ܐܬܘܪܝܐ ܝܢ ܗܡܙܡܘܬܘܢ ܒܠܫܢܐ ܐܘܪܘܣܢܝܐ ܘܡܝܩܪܬܐ ܓܢܐ ܒܬ ܬܪܓܡܐ، ܕܐܟܝ ܒܥܝܬܘܢ؟ ܐܕܝܐ ܗܕܐ ܗܘܐ ܠܗ ܩܕ ܐܢܐ ܒܘܫ ܓܢܣ ܠܐ ܗܡܙܡܢ ܠܫܢܐ ܕܐܘܪܘܣܢܝܐ، ܟܘܬ ܗܕܐ ܠܫܢܐ ܣܘܪܝܝܐ ܒܘܫ ܓܢܣ ܐܢܐ ܙܢܐ ܟܡܨܢܝ ܒܘܫ перевод ܙܘܕܐ ܠܗ. ܩܕ трансляция ܙܘܕܐ ܠܗ. ܐܪܟܕܝ، ܗܡܙܘܡܐ ܝܘܬ ܥܡ ܪܒܝ ܣܡܝܪ، ܙܢܐ ܠܝܬ ܦܢܘܟ، ܗܡܙܘܡܐ ܝܘܬ ܠܫܢܐ ܕܝܢ. ܐܝܢܐ ܐܕܝܐ ܙܢܐ ܚܙܝܐ ܠܘܟ ܒܥܝܬ ܗܡܙܡܬ ܠܫܢܐ ܕܐܘܪܘܣܢܝܐ. ܩܕ ܒܘܫ ܕܘܙ ܦܠܛܢܝ، ܐܕܝܐ ܐܬܚ ܕܐܡܪܐ ܠܝܬ ܠܝ ܗܕܐ запас ܡܘܓܪ ܬܐܝܢ ܐܚܪܢܐ. ܕܫܪܢ ܥܕܢܐ ܠܫܢܐ ܣܘܪܝܝܐ ܗܡܙܡܝܢܐ، ܐܬ ܚܙܚ ܡܘ ܒܬ ܗܘܐ ܝܥܢܝ ܐܚܪܢܐ. ܐܚܪܢܐ ܐܚܢܢ، ܐܢܐ ܠܐܟܐ ܒܪܝܢ ܓܘ ܐܪܡܝܢܝܐ، ܣܒܘܢܝ، ܢܢܘܢܬܝ، ܡܢ ܗܘܝܢܐ ܡܢ ܒܒܐ ܝܡܐ ܕܐܢܝ، ܗܘܝܢܐ ܡܢ ܥܕܢܐ ܕܪܘܣܝܐ ܡܢ ܐܝܪܢ ܗܘܝܢܐ ܦܠܫܐ، ܫܢܬܐ 1828، ܬܡܐ ܐܘܪܘܣܢܝܐ ܐܚܬܝ ܗܘܝܢܐ، ܩܕ ܕܪܝܟܝܢܝ ܡܢ ܬܡܐ، ܡܢ ܟܘܬ ܗܕܐ ܬܡܐ ܩܕ ܡܣܠܡܢ ܝܥܢܝ ܬܡܐ ܩܐ ܣܘܪܝܐ ܦܝܣܢܐ ܒܥܒܕ ܐܚܪܢܐ، ܒܟܢܙܐ ܒܐ. ܕܚܫܬܢܝ ܠܐ ܡܨܢ ܬܢܢ ܡܘܓܪ ܬܢܢ ܐܚܪܢܐ. ܐܝܬ ܥܕܢܐ ܕܝܗܘܐ ܦܠܫܐ، ܝܗܘܐ ܦܠܫܐ، ܝܗܘܐ ܒܩܛܠܐ ܩܐ ܡܫܝܚܝ̈ܐ ܘܐܘܪܘܣܢܝܐ ܗܘܝܪܢܐ ܩܐ ܐܬܘܪ̈ܝܐ ܕܐܝܪܢ، ܕܐܘܪܡܝ، ܗܘܝܪܢܐ ܩܕ ܦܠܛܝ ܥܪܩܝ، ܡܢ ܐܚܪܢܐ ܝܗܘܐ ܩܛܠ ܥܡܐ. ܫܡܬܐ ܓܘܪܬܐ ܗܡܫܐ ܗܘܝܐ ܠܗ ܩܛܠ ܥܡܐ ܐܬܘܪܝܐ ܘܩܛܠ ܥܡܐ ܡܫܝܚܝܐ ܓܘ ܡܕܢܚܐ ܡܨܥܝܐ. ܐܝܬ ܡܢ ܕܗܝ ܥܕܢܐ ܩܕ ܐܢܝ ܐܬܝܢܐ ܕܘܟܐ ܝܗܘܝܢܐ ܓܘ ܐܪܡܝܢܝܐ، ܟܘܬ ܗܕܐ ܐܝܢ ܡܢ ܟܠ ܩܘܪܒܐ ܗܘܝܬܐ ܡܢ ܕܘܟܐ ܕܚܪܬܐ، ܬܡܐ ܕܐ ܘܪܒܐ ܬܡܐ ܦܝܫ ܗܘܐ، ܚܪܬܐ ܬܡܐ ܠܐ ܗܘܐ ܒܕܐ ܚܕ ܡܢ ܚܝܫܢܐ ܒܘܫ ܪܚܩܐ ܡܢ ܐܪܡܝܢܝܐ ܐܬܝܢܐ ܩܘܪܒܬܢܐ، ܕܘܟܢ ܐܚܪܢܐ ܕܪܘܣܝܐ ܐܚܪܢܐ، ܕܘܟܐ ܕܟܪܣܢܘܕܪ، ܐܘܪܡܝܐ، ܫܘܠ ܬܡܐ ܗܘܝܢܐ ܒܚܝܐ ܕܐ، ܗܘܝܢܐ ܕܘܟܐ ܡܘܬܩܢܐ. ܐܝܢܐ ܘܪܒܐ ܦܝܫܢܐ ܓܘ ܐܪܡܝܢܝܐ، ܐܝܬ ܬܡܐ ܕܐ ܐܢ ܣܒܘܢܝ، ܐܢܝ ܬܡܐ ܗܘܝܢܐ ܓܘ ܕܘܓܘܢ، ܓܘ ܚܪܬܐ ܕܐ ܓܘ ܐܪܙܢ ܒܚܝܐ. ܐܝܬ ܐܕܝܐ ܐܢܐ ܚܕ ܟܡܨܢ ܬܢܢ ܩܕ ܣܒܘܢܝ ܐܝܘܢ، ܗܘܝܐ ܫܡܗ ܐܝܘܢ ܝܫܘܥܝܦ. ܐܝܬ ܚܕ ܐܢܐ ܚܕ ܟܕܢܝ ܒܕܐܢ ܣܒܘܢܝ ܡܢ ܢܢܘܢܬܝ. ܐܢܐ ܗܘܝܢ، ܓܢܝ ܗܘܝܢ ܫܢܬ 54، ܡܢ ܬܡܐ ܒܒܝ ܝܡܝ ܟܠ ܬܡܐ، ܡܢ ܬܡܐ ܗܘܝܢ ܒܪܝܢܐ ܓܘ ܐܪܡܝܢܝܐ، ܓܘ ܐܪܙܢ. ܐܚܪܢܐ ܓܘ ܡܬܐ ܐܬܘܪܝܬܐ ܐܪܙܢ. ܓܘ ܐܪܙܢ. ܫܢܬ 77 ܐܢܐ ܘܙܐ ܒܚܝܐ ܝܘܢ ܓܘ ܡܝܢܣܟ، ܠܐܟܐ ܓܒܪܝ ܦܝܫܠܝ ܓܘ ܡܝܢܣܟ، ܠܐܟܐ ܕܐ ܟܠ ܢܦܪܝ ܠܐܟܐ ܐܕܝܐ. ܐܝܢܐ ܚܝܠܐ ܪܒܐ ܥܕܢܐ ܒܫܢ ܗܘܐ ܥܕܢܐ، ܥܠ ܥܕܢܐ ܕܐܝܬ ܗܘܐ ܗܪܡܪ ܓܢܣ ܗܘܐ، ܥܕܢܐ ܓܘ ܐܪܡܝܢܝܐ ܕܟܙܢ ܗܘܐ، ܒܒܝ ܝܡܝ ܚܙܢ ܗܘܐ ܠܗܘܢ، ܚܟܬܝ ܟܠ ܚܙܡܢ̈ܢ. ܚܪܬܐ ܕܐ ܗܕܐ ܗܘܐ ܠܗ ܩܕ ܒܘܫ ܚܪܒ ܠܗ ܬܡܐ. ܡܢ ܐܪܡܝܢܝܐ ܕܐ ܘܙܐ ܘܪܒܐ ܣܘܪܝܝܐ، ܘܪܒܐ ܚܫܒܢ ܒܚܝܐ ܓܘ ܪܘܣܝܐ، ܓܘ ܪܘܣܝܐ. ܐܝܬܪ ܐܕܝܐ ܕܐ ܩܕ ܐܢܐ ܐܕܝܐ ܓܘ ܐܪܡܝܢܝܐ ܘܙܐ ܡܝܡܢ ܠܐ ܡܘܝܐ ܬܡܐ ܡܢ ܫܢܬܐ ܕ91، ܡܢ ܫܢܬܐ ܕ92، ܡܢ ܫܢܬܐ ܕ92. ܡܢ 92 ܠܝܬܘܢ ܚܝܫܐ ܠܐܪܡܝܢܝܐ، ܠܝܬܘܢ ܚܝܫܐ ܠܐܪܙܢ. ܬܡܐ ܐܝܬ ܚܪܬܐ ܚܕ ܗܘܝܢ ܘܙܐ ܒܚܫܐ ܟܣ ܦܦܝ ܩܕ ܗܘܝ ܒܚܝܐ ܓܘ ܩܪܝܡܣܟ ܕܟܪܣܢܘܕܪ. ܓܘ ܪܘܣܝܐ. ܓܘ ܪܘܣܝܐ. ܐܝܬ ܩܕ ܠܐ ܚܕ ܟܡܣܬܢ ܟܠ ܠܫܢܐ ܣܘܪܝܝܐ ܕܐ ܚܒܟܝ ܘܙܐ ܣܬܘܢ ܗܘܐ ܠܗ ܟܐ، ܟܘܬ ܗܕܐ ܠܐܟܐ، ܗܕܐ ܗܘܐ ܠܗ ܩܕ ܐܕܝܐ ܝܐ ܣܘܪܝ ܕܐ ܠܫܢܐ ܣܘܪܝܝܐ ܕܐ ܚܕ ܐܢܐ ܒܕܐܝܢ، ܐܝ ܕܐ ܒܬ ܚܪܘܢ ܚܝܠܢ ܩܕ ܙܝܓܐ ܡܚܝܢ، ܗܡܙܘܡܢ ܡܢ ܚܬܘ̈ܬܝ، ܡܢ ܐܚܘܢܝ، ܡܢ ܕܐܢܝ ܐܚܪ̈ܢܐ ܚܙܡܢ̈ܝ، ܩܕ ܐܝܐ ܒܬܚܘܪܝ ܝܠܗ ܠܫܢܐ ܣܘܪܝܝܐ، ܠܐ ܡܢܫܘܝܐ. ܐܝܢܐ ܐܚܪܢܐ ܪܒܐ، ܐܝܬܢ ܙܡܢ ܩܕ ܘܙܐ ܠܐ ܡܢܝܣܬܢ ܕܐ، ܐܝܢܐ ܚܝܠܐ ܐܢܐ ܪܒܐ ܠܫܢܐ ܒܥܝܢ ܝܕܥܢ، ܩܕ ܠܐ ܡܢܫܢ. ܗܪ ܗܕܟ ܝܠܗ ܒܫܪܪܐ، ܠܫܢܐ ܡܢܫܘܝܐ ܝܠܗ ܐܢܫܐ ܐܝܡܢ ܕܠܐ ܝܠܗ ܡܦܠܘܚܐ ܠܗ. ܣܢܝܩܬܐ ܝܠܗ ܕܡܦܠܚܘܬܘܢ ܝܘܡܐܝܬ، ܩܕ ܚܠܢ ܩܕ ܩܘܐ ܠܫܢܐ. ܐܝܢܐ ܗܕܐ ܗܘܐ ܠܗ ܩܕ ܠܐܟܐ ܕܠܝܬܢ ܡܢ ܐܢܫ̈ܐ ܠܐ ܡܨܚ ܩܕ ܠܐ ܝܠܗ، ܠܐ ܬܦܝܩܐ ܩܕ ܗܡܙܡܢ ܠܫܢܐ ܣܘܪܝܝܐ ܘܝܗܘܐ ܥܕܢܐ ܓܣܠܘ ܝܗܘܐ ܚܕ ܡܢ ܕܐܚܪܢܐ ܒܬܚܪܚ ܒܗ ܠܫܢܐ. ܒܣ ܐܕܝܘܡ ܝܘܡܐ ܐܝܬ ܐܘܪ̈ܚܬܐ ܦܪ̈ܝܫܐ ܩܒܠܬܐ ܘܫܩܠܬܐ، Skype ܝܠܗ، ܬܠܝܦܘܢ ܝܠܗ، ܐܘܪ̈ܚܬܐ، computer. ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ. ܚܕ ܡܢ ܐܢܫ̈ܐ ܐܣܘܪܐ ܥܡ Skype ܒܝܠܗ ܩܕ уже ܬܪܝ ܫܢ̈ܐ ܗܘܝܐ ܝܠܗ ܩܕ Skype ܚܡܝܣܐ ܡܦܠܚܚ، ܩܡܬܐ ܗܕܟܐ ܫܘܠܢ ܠܝܬ ܗܘܐ. ܐܢܐ ܪܒܐ ܦܫܝܡܘܢ ܩܕ ܗܝ ܥܕܢܐ ܠܝܬ ܗܘܐ Skype ܩܕ ܟܢܣܬ ܡܢ ܒܒܝ ܩܝܡܐ ܗܡܙܡܬ ܗܘܐ ܝܥܢܝ ܠܝܬܢ Skype ܠܝܬܢ، ܐܝܢܐ уже ܕܢܫܠܗ ܕܚܫܬܢܝ. ܐܝܢܐ ܚܝܠܐ Skype ܪܒܐ ܓܢ ܫܘܠܐ ܗܘܝܠܗ ܩܕ ܒܚܙܝܐ ܠܝܬ، ܩܡܬܐ ܚܕ ܒܬܠܝܦܘܢ ܗܡܙܘܡܬ ܗܘܐ، ܐܝܢܐ ܐܕܝܘܡ ܒܚܙܝܐ ܝܬ ܟܠ ܡܘܓܢܐ ܕܐܗܐ ܣܓ ܒܣܝܡܐ ܟܠ ܒܚܙܝܐ ܝܬ، ܒܚܕܝܐ ܝܬ. ܐܕܝ ܒܚܙܝܐ ܝܬ ܒܘܬ Skype ܪܒܐ ܨܦܝܝ ܝܠܗ. ܐܝܡܢ ܕܡܢܚܐ ܒܒܘܟܘܢ ܝܡܘܟܘܢ، ܡܢܚܐ ܒܒܘܟܘܢ ܝܡܘܟܘܢ ܒܚܝܐ ܝܗܘܐ، ܐܬܝܐ ܝܢܐ ܠܐܟܐ ܚܙܝܐ ܠܘܟܘܢ ܠܐܟܐ ܓܘ ܡܝܢܣܟ؟ ܐܬܝܐ ܝܢܐ ܚܕܐ ܓܗܐ ܠܡܝܢܣܟ؟ ܓܘ ܡܝܢܣܟ ܚܕܟܐ ܐܬܝܬ ܠܗ ܡܡܝ، ܒܒܝ ܡܘܝܕܠ ܐܬܐ ܠܗܘܢ، ܫܢܬܐ ܕ82 ܝܗܘܐ، ܫܢܬܐ ܕ82. ܚܕܟܐ ܐܬܐ ܠܗ ܡܡܝ، ܠܐ ܝܠܗ ܓܢܣܢ ܥܒܕܘ ܐܘܪܚܐ، ܩܕ ܠܐ ܝܠܗ ܪܚܩܐ، ܪܚܩܐ. ܒܒܝ ܪܒܐ ܥܕܢܐ ܐܬܐ ܠܗ، ܟܠ ܫܢܬܐ ܗܘܐ ܠܗ ܠܐܟܐ ܓܘ ܡܝܢܣܟ، ܟܠ ܥܕܢܐ ܒܐܬܝܐ ܝܠܗ ܒܚܙܝܐ ܝܗܘܐ. ܗܠ ܫܢܬܐ ܕ1992 ܩܕ уже ܬܡܐ уже ܠܐ ܗܘܐ ܠܗ ܓܢܣܬܐ ܐܚܪܢܐ، ܚܕܟܐ ܐܬܐ ܗܘܐ уже ܫܢܬܐ ܐܢ ܠܐܟܐ ܐܘܬܚ ܬܙܐ ܩܘܒܠܚ ܗܘܐ، ܫܢܬܐ ܕ1993، ܩܕ ܟܡܐ ܓܗ̈ܐ ܥܒܕ ܠܗ ܩܕ ܦܢܐ ܥܒܕ ܡܚܝܢܐ، ܩܕ ܟܠ ܫܚܠܦ ܠܘܟܘܢ ܒܝܬܐ، ܒܝܬܐ، ܗܐ، ܗܝ ܥܕܢܐ ܩܕ уже 70 ܫܢ̈ܐ ܗܘܐ ܚܝܠܐ، ܟܡܐ ܓܗ̈ܐ ܪܒܐ ܒܣܝܡܐ، ܟܡܐ ܓܗ̈ܐ ܥܒܕܐ. ܗܡܫܐ ܗܘ ܝܪܐ ܠܟ ܟܠ ܝܪܐ. ܐܠܗܐ ܡܢܚ ܠܘܟ. ܠܐܟܐ ܡܕܟܪܢ ܩܕ ܡܢܚܐ ܒܒܐ ܕܐܪܟܕܝ ܝܗܘܐ ܚܠܘ ܕܪܘܒܝܢ، ܚܠܘ ܓܝܘܪܓܝܣ، ܟܠܗ ܟܬܢܝ ܠܗ، ܓܘ ܡܕܪܣܐ ܗܘܝܐ ܝܠܗ ܪܒܝ، ܗܘܝܐ ܝܠܗ ܡܠܦܢܐ، ܗܘܝܐ ܝܠܗ ܡܕܒܪܢܐ ܕܡܕܪܣܐ، ܗܝ ܐܪܟܕܝ ܕܝܪܟܬܘܪ ܢܘ ܚܕ ܥܕܢܐ ܓܘ ܐܪܙܢܝ ܝܢ ܓܘ ܐܬܪܐ ܕܪܘܣܝܐ؟ ܓܘ ܐܪܙܢܝ، ܓܘ ܐܪܙܢܝ. ܗܘܝܐ ܝܠܗ ܡܠܦܢܐ ܓܘ ܡܕܪܣܐ ܘܗܘܝܐ ܝܠܗ ܡܕܒܪܢܐ ܕܡܬܐ ܚܕܟܡܐ ܫܢ̈ܐ. ܗܘܝܐ ܝܠܗ ܡܕܒܪܢܐ ܕܡܬܐ، ܐܝܩܪܐ ܐܝܬ ܗܘܐ ܠܗ. ܘܡܘܢܝܚܐ ܝܠܗ ܓܘ ܡܕܝܢܬܐ ܕܩܪܝܡܣܟ، ܓܘܪܐ ܗܘܐ ܒܫܢ̈ܐ. ܪܒܐ ܓܘܪܐ ܗܘܐ. 88 ܫܢ̈ܐ. 5 ܫܢ̈ܐ. ܐܠܗܐ ܡܢܝܚ ܠܗ. 88 ܫܢ̈ܐ. ܐܠܗܐ ܡܢܝܚ ܠܗ. ܘܐܦ ܝܗܘܐ ܓܘ ܦܠܫܐ ܬܪܝܢܐ. ܚܕ ܦܠܫܐ ܗܘܐ ܓܘ ܦܠܫܐ. ܝܢ ܦܠܚܐ، ܝܡܪ ܒܠܫܢܐ ܐܬܘܪܝܐ، soldier. ܦܠܚܐ. ܐܝܕܢ ܕܟܘܪܝ ܗܘܐ ܓܘ ܦܠܫܐ ܬܡܐ ܒܒܘ ܗܠܐ ܣܓܝ ܗܘܐ، ܐܝܢܐ ܫܢܬܐ ܕ45 ܬܝܬܘ ܣܒܘܢܝ ܐܚܪܢܐ ܘܙܐ ܡܝܬ ܗܘܐ، ܐܘܢ ܐܬܐ ܠܗ ܘܙܐ ܝܣܘܪ ܙܥܘܪܐ، ܠܙܡ ܚܡܝܬܐ. ܓܘ ܒܝܬܘܬܐ ܐܦ ܓܘܪܐ ܗܘܐ، ܚܕ ܦܬܐ ܐܚܘܢܘ̈ܬܘܗ ܡܢܗ ܒܘܫ ܙܥܘܪܐ، ܘܡܕܢ ܕܝܪܐ ܠܗ ܡܢ ܦܠܫܐ، ܐܢܝ ܟܠܗ ܗܘܝܐ ܝܢܐ ܒܓܕܠܬ ܓܢܗ ܫܩܝܠܐ ܠܗ ܩܕ ܚܡܝ ܠܗܘܢ، ܓܪܘܣ ܠܗܘܢ. ܒܣ ܓܘ ܒܝܬܐ ܗܡܫܐ ܠܫܢܐ ܐܬܘܪܝܐ ܝܬܘܢ ܗܡܙܘܡܐ؟ ܬܡܐ، ܗܝ ܒܝܬܐ، ܗܝ ܗܡܫܐ ܐܬܘܪܝܐ، ܗܝ. ܐܝܢܐ ܐܢ ܦܠܛܚ ܡܢ ܒܝܬܐ ܬܡܐ ܓܫܩܬܐ ܡܘ، ܐܝܬ ܐܪܡܢܝܐ ܡܢ ܐܪܡܢܝܐ ܗܡܙܡܚ ܗܘܐ، ܐܝܬ ܐܘܪܣܢܝܐ ܠܫܢܐ ܕܐܘܪܣܢܝܐ ܗܡܙܡܚ ܗܘܐ. ܬܠܬܐ ܠܫܢ̈ܐ ܗܡܙܡܚ ܗܘܐ. ܐܕܝ ܕܐܬ ܐܪܡܢܝܐ ܐܢܐ ܫܬܢܐ ܩܪܝܬܐ ܕܐ ܟܢܣܢܝ ܝܬ، ܐܝܢܐ ܠܝܬܢ ܦܪܟܬܝܟܐ ܚܪܬܐ ܠܐ ܐܚܪܢܐ ܚܕ ܟܡܐ ܡܢ. ܪܒܐ ܐܢܐ ܒܚܕܝܐ ܝܘܢ ܩܕ ܗܕܟܐ ܗܘܐ ܠܗ، ܠܐ ܙܐ ܬܪܝ ܓܗ̈ܐ ܒܐܬܝܐ ܝܘܚ ܠܐܟܐ. ܒܣܝܡܐ. ܪܒܐ، ܪܒܐ ܐܚܢܘܟܘܢ ܗܘܝܬܘܢ ܒܣܝܡܐ، ܙܢܐ ܩܕ ܗܕܟܐ ܠܫܢܐ ܣܘܪܝܝܐ ܠܐ ܡܨܢ patriot، enthusiast، ܐܚܪܢܐ ܟܠ ܗܕܟܐ ܫܘܠܢܘܟܘܢ. ܠܐ، ܒܣ ܐܢܐ ܦܪܡ ܠܝ ܩܕ ܝܠܗ ܚܕ ܐܢܫܐ ܐܘܡܬܢܝܐ ܘܡܚܒܢܐ ܕܠܫܢܐ. ܘܐܗܐ ܡܢܕܝ ܪܒܐ ܡܚܕܝܢܐ ܝܠܗ، ܩܐ ܗܕܟܐ ܐܚܢܢ ܪܒܐ ܚܘܒܢ ܘܐܝܩܪܢ ܒܙܝܕܐ ܝܠܗ ܐܝܡܢ ܕܝܘܚ ܬܘܐ ܡܢܘܟܘܢ ܗܕܟܐ ܘܗܡܙܡܚ. ܒܣܡܬܐ ܒܣ ܐܫܬܐ ܐܚܪܬܐ ܚܕ ܚܕ ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܚܕܐ ܫܢܬܐ ܐܚܪܬܐ ܐܦ ܡܝܩܪܐ ܐܫܘܪ ܒܬ ܗܡܙܡ ܠܫܢܐ ܐܬܘܪܝܐ. Переведите. Дай Бог, говорит Аркадий, что через год мы опять встретимся. Я рад, что мы с вами сегодня встретились. И Раби Самир говорит, дай Бог, да, через год встретимся, и ܡܝܩܪܐ ܐܫܘܪ тоже с нами будет по-ассирийски говорить. ܚܕܟܡܐ ܚܒܪ̈ܢܐ ܦܪܡܘܝܐ ܝܠܗ، ܥܕܢܐ ܗܡܙܘܡܐ ܝܘܚ، ܐܝܬܢ ܚܒܪ̈ܢܐ ܩܕ ܦܪܡܘܝܐ ܝܠܗ. ܪܒܐ ܨܦܝܝ، ܐܗܐ ܡܢܕܝ ܪܒܐ ܪܒܐ ܨܦܝܝ ܝܢܐ.